ມື້ນີ້ກໍເປັນເມນູຈິປະທະຄັບຜົມ ໃສ່ທຸກຢ່າງທີ່ມີ ມີທຸກຢ່າງທີ່ໃສ່ນະຄັບ ອະລ່ອຍຫຼືໄມ່ອະລ່ອຍຄ່ອຍວ່າໄປອີກທີຄັບ. ນີ້ຄືເປັນຂົ້ວຊີ້ນເນາະ ຖ້າຊາວຂອງກໍເອີ້ນວ່າຊາວຂົ້ວຊີ້ນ ຂົ້ວຊີ້ນ ຊີ້ນມັນຊິຕອນນ້ອຍໆນະ ຖ້າເນື້ອມັນຊິຕອນໃຫຍ່ ຍັງບໍ່ໄດ້ນັ້ນເນາະ. ໂອ້ຍ ຂົ້ວຊີ້ນເດີອ້າຍເດີ ນ້າເດີ ບາດນີ້ເນາະ. ຊີ້ນກໍເປັນຊີ້ນະຄັບ ອັນນີ້ມັນກໍເປັນ ອັນນີ້ກໍເປັນພິກຄັບ ເພື່ອສ້າງຄວາມເຜັດຫວານມັນຄັບ. ນີ້ກໍເປັນ ກະເພີ່ມຄວາມຫອມ ອັນນີ້ກໍຈະເປັນໄອ້ໃບເຕີຍເນາະ ໃບເຕີຍບ້ານເຮົານີ້ແຫຼະ ກໍແບບສົດໆມາໃສ່ເລີຍ ດັບຄວາມ ເນື້ອມັນຊິມີກິ່ນໜ້ອຍໜຶ່ງນະມື້ນີ້ເນາະ ຂ້ອຍກໍເລີຍປະຍຸກໄອເດຍມາເປັນແບບນີ້ເອົາເນາະ ບໍ່ຢາກໃຫ້ມັນເສຍລົດຊາດປານໃດ ພໍໄດ້ຢູ່ໄດ້ຊິມນະ. ເບິ່ງ ເບິ່ງ ເປັນຈັ່ງໃດ ມັນຈະແຊບບໍ່? ດຽວຝາກຂຶ້ນໄປ ຂຶ້ນເທິງ ຂຶ້ນເທິງນຳ ກ່ອນເດີ.